ଘରରେ ମାନିଲା କହୁଛି ନାଇଁ ଆଜ୍ଞା ମୁଁ ଜାଣିନି ଆଜ୍ଞା ଆବେ କହ ସତ୍ୟ କଥା ଆସ୍ତା ଏ କଙ୍କଡ଼ା ବାହାରୁ ଗଲା କେମିତି ଆଜ୍ଞା ମୁଁ ଜାଣିନି ଆଜ୍ଞା ଜାଣିଲୁ ଜାଣିନି ଆଜ୍ଞା ସମ୍ପର୍କ ବାବୁ କେମିତି ଗଲେ ଜାଣିଲୁ जो पत्र रे खाइलु सेई पत्र को गोईठा मारी अबे कह रुद्राक्ष मानसिंह सहित बेईमानी कलु कह संपर्क दास मंगला बाहर को गला आज्ञा ମୁଁ ଜାଣିନି ଆଜ୍ଞା ସତ କହୁଛି ଜାଣିନି ଜାଣିଲୁ ମୋ ରୁଦ୍ରାକ୍ଷ ମାନସିଂ शांत थिले महासागर अब अशांत होले शिव तांडव तू मो शिव तांडव देखिबु शिव तांडव देखिबु शिव तांडव देखिबु संपर्क दास मंगला बाहर को गोला ଆପଣ କହିବା ଅନୁସାରେ ମୁଁ 3 ଖଣ୍ଡ ପୋଡ଼ା ରୁଟି କୁକୁର ଥାଳିରେ ନେଇକି ଯାଇଥିଲି ଗଲା ବେଳକୁ ସମ୍ପର୍କ ବାବୁ ଆଉ ସେଠି ନାହାନ୍ତି ନାଇଁ ଆଜ୍ଞା ମୁଁ ଜାଣିନି ଆଜ୍ଞା तू जानिलु ନାଇଁ ଆଜ୍ଞା ଜାଣିନି ଆଜ୍ଞା अरे पोड़ा रुकी दे आइलु संपर्क दास कुआरे गला तू जानिलु ନାଇଁ ଆଜ୍ଞା ଜାଣିନି ସତ କହୁଛି ଜାଣିନି। संपर्क दास गला ଘରରେ ମାନିଲା କହୁଛି ସତ୍ୟ କଥା କଙ୍କଡ଼ା ବାହାରୁ ଗଲା କେମିତି ଆମେ ଜାଣିଲୁ ଏ ଖୋଳଟା ଖାଇ ଆମ ସବୁ ପ୍ଲାନ୍ ଫେଲ୍ ହେଇଯିବ चौबीस वर्ष है मु जो स्वप्न देखुनी से स्वप्न जदि मोर पूरण न हुए ताने मो आखि को निद आसबनी संपर्क दास मंगला बाहर को संपर्क दास को मंगला बाहर को पठाई जाए ओ थोड़ा तो एमती काम करना तो मिठो संपर्क दास केमती करा तमे करतो ओ थोड़ा करिवो ତାହେଲେ କିଏ ପଠେଇଛି ଭାଇ नीतवेन दुष्ट दियो ठक ठक किया सब करी ए खमर मो मुंडरे निया लगानी कल दो ओ मुंडरे निया लागिले तू होतु मो कलाकांड मार सब मुख साकी तू भलो भाबरे जानिछो मो मुंडरे निया लागिले मो केमिति शिव तांडव करे ओए शिव तांडव करो कि नटर तांडव करो अरे मोर कोन उधर जा देखे ता देखे तो कहे और तो भी देखे बाप गांधी के भी देशो खातिर पतले से কথা আমি জানি আমরা কোন করছি এমিতি মহাত্মা গান্ধী को গুলি করি মাত্র সে কথা আমি ঠিক জানি আউ ভারত পাকিস্তান কেমিতি অলগা হইতবে সে কথা আমি ঠিক সে জানি এ কথা জানিছি চাকর মানে কেমিতি মালিক হবা বেইমানি করি সে কথা আমি ঠিক ভালো পড়ে नने कोई दियो संपर्क बाबू एटू केमिति गले नने मारे मते पिटी पिटी मारी देबे ए बहुत चुपचाप है गिरमो निते में पैसा दे मु सब सदरा क्या कर मो मुंडरे निया लगानी कल दो हां ये ले को कर ये ले कौन करिवो ଏ ଶଳା ସମାଜ
ସେ ଭାଷଣ ବନ୍ଦ କରି ଖାଲି ଏତିକି କହ ଏ ସମ୍ପର୍କ ଦାସ ଏ ବଙ୍ଗଳା ଘରୁ ଯାଇଛି କେମିତି ସେଇ କଥା କହୁଛି ନିୟୁକ୍ତ ପାଇଁ ପଇସା ଦିଅ ସବୁ ଠକ୍ ଠକ୍ କିନା କହିଦେବି ହଁ ଦିଅ ତବ ଯେ ଦବ କହିବି ନ କହିବି ନାହିଁ ଚାଲିବି ଆଉ କଣ ବାଟ କଣ ଭାବୁଛ କଣ ଥୋଲା ନିବେବୁ ହଁ ଥୋଲା ତୋତେ ଦବ ନିୟୁକ୍ତ ପାଇଁ ପଇସା ଦଉନ ଦିଅ ତୁ କାହିଁ ଚଢି ଯାଉଛୁ ବା ଖାଲି ଖୁଞ୍ଚି ଦେଲେ ତମକୁ କହିଦେବେ କହୁଛି କହୁଛି ଆଉ କହିବା ଆଗରୁ ଆଉ ମୁଁ ଟିକେ ମାରିଦିଏ ମୁଁ ତ ମାରିବା ଟୋକାଟା ଆଉ ଇଏ ଚାକିରି ଅଛି ତାପରେ କଣ ହବ ହଉ କଣ କହୁଥିଲ କୋଉଠାରେ ଏ ସମ୍ପର୍କ ଦାସ ବଙ୍ଗଳା ବାହାରକୁ ଗଲା କେମିତି ଆଚ୍ଛା ସମ୍ପର୍କ ଦାସ ବଙ୍ଗଳା ବାହାରୁ ଗଲା କେମିତି ଗଲା ଆବେ ସବାଇ ସେଇ କଥା ତୁ କହିବୁ ନା କେମିତି ମୁଁ ସେଇ କଥା କହୁଛି ସମ୍ପର୍କ ଦାସ ବଙ୍ଗଳା ବାହାରୁ ଗଲା କେମିତି ଗଲା ଆବେ କେମିତି ଗଲା ସେଇଟା କହୁନୁ ବେ ମୁଁ କହୁଛି ସମ୍ପର୍କ ଦାସ ବଙ୍ଗଳା ବାହାରୁ ଗଲା କେମିତି ଗଲା କେମିତି ଗଲା ତାର ଡେଣା ଲାଗିଥିଲା ଉଡ଼ିଗଲା କେମିତି ଗଲା ମୁଁ ସେଇ କଥା ତମକୁ ପଚାର ଏଇ ଏତେ ଫଟ ଗଲା ସମ୍ପର୍କ ଦାସ ବଙ୍ଗଳା ବାହାରକୁ ଗଲା ଆଉ କହୁଛି ପଇସା ଦେଇଛୁ ଆଉ ପଇସା ଦେଲେ ମାନେ ସତ କଥା ଠକ୍ ଠକ୍ କିନା କହିବି କାହିଁକିନା ମୁଁ ସମାନ ଯାହା ଦେଖେ ସତ ଲେଖେ ସତ ଶୁଣେ ସତ ବି କରେ ସେଦିନ ଝିପି ଝିପି ବର୍ଷା ଆଉ ବାହାରେ ଘଡ଼ଘଡ଼ି ବିଜୁଳି ଆଉ ଆପଣ ପୁଅକୁ ଧରି ଆମ ବାବୁଙ୍କ ପାଖକୁ ଗଲେ ଆଉ ମୁଁ ବାବୁଙ୍କ ପାଖରେ କାମ କରୁଥାଏ ଆଉ ଆପଣ ଯୋଉ ମଇଳା ପେଣ୍ଟ ସାର୍ଟ ଥିଲା ତାକୁ ପୁରା ପିନ୍ଧି ପାଇଁ ଯାଇଥିଲି ପୁରା ଚିରା ଧରା ପୁରା କହିଲେ ନ କରେ ଆଉ ମୋ ବାବୁ ମନ ଦୟା ଆସିଲା ମୋ ମନରେ କିଛି ଦୟା ଆସିଛି ମୋ ମନରେ ଦୟା ଆସିଲା ଆଉ ଆପଣ କ'ଣ କଲେ ମୋ ବାବୁ ମୋ ଗୋଡ଼ ତଳେ କହିଲେ ମୋ ବାବୁ ଦୟା ଦେଖି ଆପଣଙ୍କୁ କମ୍ପାନୀରେ ରଖିଲେ ଆଉ ରଖି ସାରିଲା ପରେ ଆପଣ ଯୋଉ କୀର୍ତ୍ତିକାଣ୍ଡ କଲେ ଖୋଲିବେ अबे यही क्या इतिहास कथा मते कहना ये मु को भूगोल कहूची जे ये मु को भूगोल कहूची मु भी सेही इतिहास कथा कोने मु कहूची संपर्क दास बंगला बारू गोला केबे मु से बता बोले अबे सही कथा बा संपर्क दास बंगला बाहर को गला केबे ई सिसोडा जाऊ ठीक अछि तो जाऊ सी जोर जाई पुरी पुरी वाले चापा बिगला आसोनी जाऊ टका ढोजो अबे तू खाली किछि जाने नु अरे नी पी चिकन बकरा खाई तू तो आराम करूछु ना आउ चिकन बकरा पैसा पेन तो बा कर दिया ती चिकन बकरा पैसा मते देला हमर तू को दे हाउ को बोल संपर्क दास बंगला बाहर को गला कि बोला अबे सही कथा तू कहिबु ना केमिति गला ये मुआ ठीक कथा बोलताची संपर्क दास बंगला बारू गला केमिति कहू ओ ଆଉ କଜରା ଠିକ ପିଏ ସେଦିନ ଝିପି ଝିପି ବର୍ଷା अबे तू सॉरी एक कथा नहीं पानु तू एका लागି एका शेरिया एका दिन नहीं गले मो हार्ट पर पड़बनी अरे मो जाम हे जो रमसी धीरे धीरे नौजी हेला चढ़ी हाँ कोठले संपर्क दास बंगला बाहर को गला केने हाँ सेदिन झिपी झिपी वर्षा अरे पुणी झिपी झिपी वर्षा ଆଉ ବାହାରେ ଘଡ଼ଘଡ଼ି ବିଜୁଳି ଆଉ ଆମ ବାବୁ ଆଉ ହାପି ବାବୁଙ୍କ ବାପା ସିଏ ତୀର୍ଥ କରିବାକୁ ଗଲେ ଆଉ ଆମ ମ୍ୟାଡାମ କି କହିଲେ ଭିତରେ ସେଟା ମିତାଲି ମ୍ୟାଡାମକୁ ଘରେ ଛାଡ଼ି ଆମ ବାବୁ ତୀର୍ଥ କରିବାକୁ ଗଲେ ଆଉ ଶୁଣା ତମେ କମ୍ପାନୀରେ ଥିଲ କମ୍ପାନୀ ଯୋଉ କିଛି କାମ କର ପଇସା कौचे संपर्क दास बंगला बाहर को गला केने सेही कथा कहूची अबे सोळा एटा संपर्क दास कथा नुहे जो सोळा के बंगला बाहर चालिची मुआ
কইছি সম্পর্দার কথা ইয়ে না সম্পর্দার কথা তো বের করে পয়সা দিয়েছ মু মদ পিয়া পাই পয়সা দেবো সদা দেবি লো আউরি সত ଆଉ 5 ଜଣ ଆଉ ଛୋଟ ଦାରେ ଠକ୍ କିনে ମାରିବ କହ ଠିକ ଅଛି ସେଦିନ ବର୍ଷା ହଉଥାଏ ଝିପି ଝିପି ବର୍ଷା ଆଉ ବାଏ ବିଜୁଳି ଘଡ଼ଘଡ଼ି ଚକ୍ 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 ମାରିଥାନ୍ତି ଘଟଣା କରିକି ଆମ ବାବୁ ଆଉ ହାପି ବାବୁଙ୍କ ବାପା ମାନେ ବାବୁ ସାଙ୍ଗ କରିକିନା ଲଙ୍ଗ ଟୁରେ ବୁଲିବାକୁ ଯାଇଥାନ୍ତି ଆଉ ଆପଣ କ'ଣ କଲେ ନା ସମ୍ପତ୍ତି ପାଇବା ଲୋଭରେ ଆମ ବାବୁଙ୍କ ଗାଡ଼ିରେ ବମ୍ ଲଗେଇ ତାକୁ ବମ୍ ବ୍ଲାଷ୍ଟ କରିଦେଲେ আচ্ছা বাটা কথা কর না আচ্ছা সম্পর্কটা আছে বঙ্গলা বাহারକୁ গলা কেমিতি ସେଇ କଥା କହୁଛି ଇରା ସମ୍ପର୍କଦାର କଥା ସମ୍ପର୍କଦା ବଙ୍ଗଳା ବାହାରୁ ଗଲା କେମିତି ମୁଁ ଏଇ କଥା ହିଁ କହୁଛି ଆଉ କ'ଣ ବା ସବ ପଇସା ଦେଇଛ ମଦ ପିଇବାକୁ ସତ ବାହାରିବନି ଇରା ଆହୁରି ସତ ବାହାରିବ ସେଇଥିପାଇଁ ତ ଏ ସମାଜ ଯାହା ଦେଖେ ଆଉ ଯାହା ଶୁଣେ ସତ ଦେଖେ ସତ ଶୁଣେ আবে তো খালি এতিকি কহ ক্লিয়ার কহ কହୁଛୁ সম্পর্ক দাস বঙ্গলা বাহারু যাইছি কেমিতি ସମ୍ପର୍କଦାର ବଙ୍ଗଳା ବାହାରୁ ଯାଇଛି କେମିତି ମୁଁ କି ଜାଣି আবে তো কিছু জানিনু এটি কোন পাগল বলে কবুছি এ শোনা তো রহিদা রাহুল ଚାକର ମାକର ମାନଙ୍କୁ ଏମିତି ମାରିଲେ ଆମ ମାନ ସମ୍ମାନ ପଳେଇବ ଚାଲ ଦିଥର ପଳେଇ ଚାଲ ତମ ଘରେ ତିଆରି କରି ଜାଗା ନାହିଁ ଆମେ ବସି ପଡି ଆମେ ବସିଲେ ଛିଡ଼ା ଲଗାଇଯିବା ଆମେ ରହିବା ପାଇଁ ଆସିବୁ ହେଲା ଗଲାବେଳେ ଗୋଟେ କଥା କହିଦେଇ ଆସୁଛି ଗୋଟେ କଥା କହୁଛି ମନ ଦେଇ ଶୁଣିବି ବେଇମାନି ଗଛଟା ସବୁବେଳେ ଉପରକୁ ଉଠେ ଆଉ ବେଇମାନି ଗଛଟା ଯେତେ ଉପରକୁ ଉଠେ ତା ଡାଳଟା ସେତେ ଭାଙ୍ଗି ଆଉ ଛିଣ୍ଡେ ମଧ୍ୟ ଆଉ ତମେ ଯୋଉ ବେଇମାନି କାମ କରିଛ ବେଇମାନି କଥାବାର୍ତ୍ତା କରୁଛ ଡାଳ ନିଶ୍ଚୟ ଛିଣ୍ଡିବ ନିଶ୍ଚୟ ଛିଣ୍ଡିବ ଆଉ ଛିଣ୍ଡିବ এই ଛିଣ୍ଡି ଛିଣ୍ଡି ତଳେ ମାରିବ ଆଉ ତ ପ୍ଲାନ୍ କରି କହୁଥିବ ମୋତେ ବଞ୍ଚାଅ ମୋତେ ବଞ୍ଚାଅ ମୋତେ ବଞ୍ଚାଅ ମରିବ ମରିବ ତୁମେ ମାନେ ମରିବ ଆଉ ତମ ମୋଡ଼ା ଖୋଜ ଉପରେ ଛିଡ଼ା ହେଇ ମୁଖରେ ହସିବି ଆଉ କହିବି ଗୋଟେ ନେଇକି ପଇସା ଦେବ ସେଦିନ ବର୍ଷା ରାତିର ଝିପି ଝିପି ବର୍ଷା ଆବେ ସମୟ ଯାଉଛି ମନେ ରଖିଥିବେ ରୁଦ୍ରାକ୍ଷ ମନ୍ତ୍ରୀ ଯାହା କହୁଛି ମନେ ରଖିଥିବେ ମରିବେ ନିଶ୍ଚୟ সমাজ কোন কইগলা কাজ সমাজ যাହା କହିଗଲା ଶବ୍ଦ କହିଗଲା ବେଇମାନର ଗଛଟା ଯେତେ ଶୀଘ୍ର ବଢ଼େ ସେତେ ଶୀଘ୍ର ଛିଣ୍ଡେ ମୁଁ ମହେନ୍ଦ୍ର ମହାପାତ୍ରକୁ ଆଉ ମିତାଲି ମାନସିଂ ବାପାକୁ ମୁଁ ମର୍ଡର କରିଛି ସେଦିନ ରାଜ ରାସ୍ତାରେ ଗାଡ଼ିଟା ବିସ୍ଫୋରଣ ହେଲା ହସିଲି ମନ ଖୋଲି ହସିଲି କାହିଁକି ନା ମୁଁ ଚାହୁଁଥିଲି ମୋ ଭଳିଆ ମୋ ପୁଅ କାହା ଘରେ ଗୋଲାମ ହେଇ ନ ରହୁ ସେ ସ୍ୱପ୍ନ ମୋର ପୂରଣ ହେଇଛି ମିତାଲି ମାନସିଂ ଗ୍ରୁପ ଅଫ୍ କମ୍ପାନୀ ଆଜି ତୋ ନାଁରେ ଉଇଲ୍ ହେଇଯାଇ ହେଲେ ଘାଟ শেষ হয় হাপি যদি জানে যায় তা পরিবার তুমি শেষ করে দিয়েছ କିଛି କରିପାରିବନି ଭୋଲା ହଉଥିବ ସେ ହାପିଟା ମୁଁ ସେଭ୍ କରିଦେବି ଆମର ଗୋଟିଏ ପ୍ଲାନ୍ ହାତରେ ମାରିବାନି ହାତରେ ମାରିବା ଆଉ ଆମର ଗୋଟାଏ ଟାର୍ଗେଟ ହାପି
मिताली बाप से बड़ा बेटा तमर से टार्गेट को मु फिलफिल करिबी ଆଉ ତମେ ତମ ନିଜ ହାତରେ ସେମାନଙ୍କ ମରେ ମୁଖାଗ୍ନି ଦବ संपर्क अनुमति नहीं बंगलावार को जाइथिलो खाली शुक्र कोई मुक्त है अब कौन एक्सपेक्ट कौन करेगी इसका तुम छाड़ेगी जब बापा भूल के देखा और भूल है चलो और भूल है ए बंगलार शब्द भी पदा को जाएनी एमिति भी सूर्यर किरण ता निज इच्छारे ए बंगला भितरे पड़ेनी हुए ओ निर्देश रे ଆଉ ଏମିତି ବି ଗଛ ପତ୍ର ବି ମୋ ନିର୍ଦ୍ଦେଶରେ ହଲେନି और भूल है चलो मत एक बार का क्षमा कर दो मैं केबे ଆଉ भूल करिबे प्लीज ଭୁଲର କ୍ଷମା ନାହିଁ ରାବଣ ଯା ଘର ଭିତରୁ ଘଣ୍ଟଟା ନେଇଆ ତା ପିଠିରେ ପିଠି ପିଠି ପରସ୍ତ ଚମଡ଼ା ଛେଲିଦେବି এইটা হচ্ছে মানসিং বঙ্গলা এটি ভুল ক্ষমা নাহি এটি গোটিয়ে ভুল পাই হাজার হাজার পনিশমেন্ট দিয়া যায় इतना का मत कर दो और भूल है चलो एमिति भूल बाप केबे करिबे प्लीज तो मत क्षमा कर दो আমি হাত সার বলছি ঘণ্টটা নেইয়া আমি ওকে আজ এমনি পনিশমেন্ট দেবি যে ওরা তো লাশ এটু পকেই যাব ଆଉ এই ସବୁদিନ ପାଇଁ ভুল କରିବା ପାଇଁ ସାହସ କରିବୁନି এই নে রাহুল এই হটন নে আরে বেই পান্ডাকু গড়ি গড়ি 100 চাপটা পান এরা সব চাপতে বংলা রুচিব হেড সাহেব কোন কহিগলে শুনা গলানি না আজি তো সবটা এটু পকেইরে যাব ଆଉ চারিয়ারে শুনা দিব राम नाम सत्य है हरि नाम सत्य है राम नाम सत्य है हरि नाम सत्य है तू कौन पागल है तू हां वो पागल ही है जाते তুমি বাবা কো দিয়ে টাকা মতে বিছে পাগল করে দেছো তুমি ভালো পাইবার নাটক করি তুমি মো লাইফ কে স্পয়েল করে দেছো আর বুঝলো সম্পর্ক কবে ঘর জীবনি এ ঘর সবা দিব তম বাবা কো দিয়ে জণ করো মিতালি মেম সাহেবা মিতালি নুয়ে মেম সাহেবা বলি কো আর বুঝলো তুমি মো রক্ত রঙ্ক আরে এত বড় বেঈমান তুমি মামো কথা টিকে শোন जो भानुमता मानसिंह तुमको खाइबा को देई बड़ कला ता कंपनी तुमको चाकरी कला ससता विश्वास रे तुम विश्व मिसाई देलो ए विश्व मिसाई देलो ए बागुंडा देखुना सोई बदला देखिने मुंडरू जतल समाज कोड कहि गला थोड़ी पल्लोनी बोधे ए मेरी मन रो छोटा जते शीघ्र बढे जते शीघ्र भागी जाए हे मिताली सुनो मु मिताली मानसिंह भानुमता मानसिंह रा एकमात्र छियो आ मध्ୟରେ मानसिंह रक्तर बंशर रक्त प्रवाहित होती सुनो तमे दीटा आज जक मो कपाल सस्पेंड हबो जा भले कते घर मारी जा अरे जा कोची बरा सस्पेंड
শাগুনা দেখিছু শাগুনা শাগুনা তা মনটাକୁ জগি বসিଥାଏ ସେ ମନଟାକୁ ସେ କାର ହବାକୁ ଦିଏ ନା ଆଉ ଶେଷରେ ସେ ମନଟାକୁ ତାର ହେଇଯାଏ ହେ ମିତାଲି ମାନସିଂ ମିତାଲି ମାନସିଂ ଗ୍ରୁପ ଅଫ କମ୍ପାନୀଟା କେମିତି ରାହୁଲ ମାନସିଂ ଗ୍ରୁପ ମାନେ ହେଇଯାଇଛି ନିଜ ଆଖି ପୁରାଇ ଦେଖ तो कंपानी मंगला पर्यंत मो सब तो ठारू किणी नाइचे तते मु छाड़ीबिनी आजि मु तते मारे देबी बे मारे देबी तते मिथाली मानसे मोर द्राक्ष मानसे संत थे महासागर शांत हेले परे शिव तांडव शिव तांडव देखिब शिव तांडव अबे रुद्र कथा मानसे चल राती पाइबो सकाळ हबो अंते सकाळ सूर्य तो देखि पाइबी मरे बुतु मरे बाबा ओ मरिबी ओ देव तू शिव तांडव देखि बचत करे जाते पानी बचत करे जाते ଆଜି ତତେ ପାଣି ମିଳିବନି ଲୋ ତୁ ଆଜି ଏମିତି ଛଟପଟ ହେଇ ମରିବ সম্পর্কতা ପାପ ଭାରଟା ବହୁତ ବଢିଗଲାଣି ତୁ ଦେଖିବୁ ଏ ସମ୍ପର୍କ ଦାସଟା ତୋର କଣ କରିବ ଦେଖିବୁ ତୁ ଏ ସମ୍ପର୍କ ଦାସ ତୋର କଣ କରିବ कौन करियो
ପାଇଁ ଏମିତାଲି ମାସିକର ଗୋଟେ ଦିନ ପାଇଁ ସ୍ୱାମୀତ୍ୱ ମୋର ବାକି ଅଛି ଆଉ ସେଇ ଗୋଟେ ଦିନର ସ୍ୱାମୀତ୍ୱ ପାଇଁ ମୁଁ ତାକୁ ଏବେ ମେଡିକାଲ ନେଇକି ଯିବି ଦେଖିବି କାହାର ଶକ୍ତି ଅଛି କାହାର କେତେ ସନ୍ତାସ ଅଛି ମତେ ଅଟକେଇବ ଦେଖିବି ତମେ ଦିଟା ହସ୍ପିଟାଲ হবে ତମେ ଦିଟା ଯିବ ମୋ ସାଡ଼େକି ଅତ୍ୟଧିକ ମଦ ପିଇ ତତେ ଲିଭର ସିରୋସିସ୍ ହେଇଯାଇଛି তুমি গোটে কথা জানিছ সম্পর্ক গোটে নারী যেতବେଳେ সত্যিরে মরি পারে যেতବେଳେ তা স্বামী কোণে সে তা বিশ্বস্ত ত্যাগ করে এই সম্পর্ক तुमको इससे तो समय गोटे ভিক মাগিবি দব না সম্পর্ক কোন সম্পর্ক তুমি মতে দব না তুমি সিন্দুর দিয়া সম্পর্ক এই সম্পর্ক মনে করনি সম্পর্ক মনে করনি এই শুনো ମୁଁ ତମର ସବୁଦିନ ପାଇଁ ସ୍ତ୍ରୀ ହବା ପାଇଁ ଚାହେଁ ନା କିଛି ଖୋଟା ପାଇଁ ମୁଁ ତମର ସ୍ତ୍ରୀ ହବାକୁ ଚାହେଁ ମ୍ୟାଡାମ ମୁଁ ପାରିବିନି ମ୍ୟାଡାମ এই সম্পর্ক ପାରିବିନି ତମେ ଦିନ କହୁଥିଲ ନା ଦିନ ଆସିବ ମୁଁ ସୁଖ ସିନ୍ଦୁର ପାଇଁ ପାଗଳି ହେଇଯିବି କିଛି ଘଣ୍ଟା ପାଇଁ ମୁଁ ତମର ସ୍ତ୍ରୀ ହବା ପାଇଁ ଚାହେଁ ତମେ ମତେ ସଦମା ସଜେଇ ଦିଅ ସଜେଇ ଦିଅ ଓ ମ୍ୟାଡାମ ମୁଁ ସୁଖା ସିନ୍ଦୁର ପିନ୍ଧେଇବି
ଜାଣିଛ ମୁଁ ଭାରି ଗର୍ବିତ ଝିଅଟିଏ ଗୋଟେ ମୁଁ ବହୁତ ଗର୍ବ କରେ ଏ ଶାଢ଼ୀ ସଂକ୍ରାନ୍ତି ଦିନ ମାନେ ବୁଝିନଥିବା ଏ ବିଷୟରେ ଗର୍ବିତ ଶାଢ଼ୀ ସଂକ୍ରାନ୍ତି ଦିନର ମାନେଟା ବୁଝି ଯାଇଛି ଏ ଦୁନିଆରେ ସବୁଠାରୁ ନାରୀ ପାଇଁ ଶ୍ରେଷ୍ଠ ଜିନିଷ ହେଉଛି ତା ସ୍ୱାମୀ ମୁଁ ତ ମରିଯିବି କଥା କହୁଛି ସମ୍ପର୍କ ତୁମ ପାଇଁ ମୁଁ ବହୁତ ଅନ୍ୟାୟ କରିଛି ତୁମେ ପାଗଳିଟାକୁ କ୍ଷମା କରିଦେବ କି କ୍ଷମା କରିଦେବ ନା ପାଗଳିଟାକୁ ମତେ ଯଦି କ୍ଷମା କରିଦଉଛ ତାହେଲେ ମତେ ମିତାଲି ବୋଲି ଡାକ ସମ୍ପର୍କ ମତେ ମିତାଲି ବୋଲି ଡାକ ସମ୍ପର୍କ ଡାକ ମ୍ୟାଡାମ ମୁଁ ତମ ମିତାଲି ସମ୍ପର୍କ ମ୍ୟାଡାମ ମତେ ମିତାଲି ବୋଲି ଡାକ ସମ୍ପର୍କ ମିତାଲି ମିଛ ପ୍ରମାଣ ଦବାକୁ ହୁଏ ଯୋଉଠି ହସ ବଦଳରେ ଲୁହ ମିଳେ ନିଶିଗନ୍ଧା ତମେ କୋଉଠି ନିଶିଗନ୍ଧା ଥରେ ଦେଖା ଦିଅ ନିଶିଗନ୍ଧା ତମେ କୋଉଠି ନିଶିଗନ୍ଧାର ଜୀବନଟାକୁ ତମେ ଗୋଟେ ନିଃଶବ୍ଦ ରାତିରେ ମାରି ଦେଇଛ ମନ୍ଦିର ଭାଙ୍ଗିଲା ପରି ତା ମନ ମନ୍ଦିରକୁ ଭାଙ୍ଗି ତମେ ଖଣ୍ଡ ଖଣ୍ଡ ପଥର ସଜେଇ ଦେଇଛ ତମେ ନିଶିଗନ୍ଧା ପାୟଲ ମୁଁ କଣ କରିଥିଲି ମୁଁ ତମର କି ଅପରାଧ କରିଥିଲି କାହିଁକି ମୋ ଜୀବନକୁ ଗୋଟେ ମରୁବାଲି ସଜେଇ ଦେଲ କାହିଁକି ମୁଁ ତ କେବଳ ପ୍ରେମ ଖୋଜୁଥିଲି ପ୍ରେମ ବିନା ମୁଁ କିଛି ଜାଣେ ନା ଚଣ୍ଡାଶୋକ ଆଉ ଧର୍ମାଶୋକ ମଧ୍ୟରେ ଦୂରତା ଜାଣିଛ ମାପିବାକୁ ଚେଷ୍ଟା କରିଛ ତମେ ଅନୁଭବ କରିଛ ପ୍ରେମର ମାନେ କଣ ପ୍ରେମ ତଲବାର ନୁହଁ ପ୍ରେମ ହଉଛି ଏମିତି ଏକ ତପସ୍ୟାର ଫଳ ଯୋଉ ତପସ୍ୟାର ଫଳକୁ ଜୋର କରି ନିଜର କରି ହୁଏନି ବନ୍ଦ କର କ୍ଷତି କରିଲେ ମୁଁ କେବଳ ପ୍ରେମ ଚାହୁଁଛି ପ୍ରେମ ନିଜର କ୍ଷତକୁ ବଞ୍ଚେଇବାକୁ ଯାଇ ଅନ୍ୟର କ୍ଷତରେ ତମେ କଳଙ୍କ ଲଗେଇ ଦେଇଛ କଳଙ୍କିରେ ସଜେଇ ଦେଇଛ ମତେ ତମେ ଆଜି ମତେ ଏମିତି ରାସ୍ତାରେ ଛିଡ଼ା କରି ଦେଇଛ ନା ମୁଁ ବଞ୍ଚେଇ ପାରୁଛି ନା ମୁଁ ମରି ପାରୁଛି ଜବାବ ଦିଅ କାହିଁକି ମୋ ସହିତ ଏମିତି କଲ କାହିଁକି ମୋ ଜୀବନରେ ଖେଳ ଖେଳିଲ ଜବାବ ଦିଅ ମତେ କାହିଁକି ମୋ ଜୀବନରେ ଖେଳ ଖେଳିଲ ଆରେ ଜବାବ ଦିଅ ମତେ ଜବାବ ଦିଅ କହୁଛି ନିଶିଗନ୍ଧା ମତେ ଜବାବ ମାଗୁ ଜବାବ ଦେବି ତାକୁ ମୁଁ ଜବାବ ଦେବି ନିଶିଗନ୍ଧା କୋଉଠି ତମେ ନିଶିଗନ୍ଧା
ये तमे प्राची तोरे बोला तोरे बोला तोरे बोला तोरे बोला କାହିଁକି ସବୁ ମୋ ସ୍ୱପ୍ନକୁ ଭାଙ୍ଗିରୁଚି ଚୁରମାର କରିଦେଲ କୁହ କାହିଁକି ସବୁ ସ୍ୱପ୍ନ ମୋର ଭାଙ୍ଗିରୁଚି ଚୁରମାର କରିଦେଲ तो तुमको भल पाइଥିଲି ଆରେ ମୁଁ ତମକୁ କେବେ ବି ଭଲ ପାଇନଥିଲି ମୁଁ ତ ତମ ପାଦ ତଳର ଗୋଟେ ଫୁଲ ହବା ପାଇଁ ଚାହୁଁଥିଲି କାଲି ମୁଁ କିନ୍ତୁ ସେସବୁ କେବେ ବି ଚାହୁଁନଥିଲି ମୁଁ ତମକୁ ଘୃଣା କରୁଥିଲି ଘୃଣା ପ୍ରାଚୀ ପ୍ଲିଜ୍ ଏଭଳି କଥା କହି ମୋତେ ଆଉ କଷ୍ଟ ଦିଅନି ହାବି ତମେ କେବେ ସମ୍ପର୍କର ମାନେ ବୁଝିଛ ସମ୍ପର୍କ ତାକୁ କୁହାଯାଏ ଯୋଉଠି ଜଣକୁ କଷ୍ଟ ହେଲେ ଆଉ ଜଣକ ଆଖିରେ ଲୁହ ଯୋଉଠି ଜଣେ ନିଜରେ ଶୋଇଲେ ସେ ନିଜରେ ଆଉ ଜଣେ ସ୍ୱପ୍ନ ଦେଖେ ଯୋଉଠି ଜଣେ ବାଟ ହେଲେ ଆଉ ଜଣେ ସେ ବାଟରେ ଫୁଲ ତମେ କଣ ସମ୍ପର୍କର ମାନେ ବୁଝି କଣ ବୁଝିବ ତମେ ମୁଁ ତ କେବଳ ତମକୁ ଭଲ ପାଇଥିଲି ତାହେଲେ କୁହ କାହିଁକି ମୋ ସମ୍ପର୍କ ପାଖରେ ମତେ ଅଲଗା କରିଦେଲ କାହିଁକି ସବୁ ସ୍ୱପ୍ନ ମୋର ଭାଙ୍ଗି ରଖି ଚୁରମାର କରିଦେଲ ଜବାବ ଦିଅ ମତେ ଜବାବ ଦିଅ ଜବାବ ଦିଅ কি জবাব দেব প্রাচী পায়াল পায়াল প্রাচী কিଏ ମୋର ନିଜର ଆଉ କିଏ ମୋର ପର ଏ ପ୍ରାଚୀ ପାୟାଲ ପାୟାଲ ପ୍ରାଚୀ ଏ ହାପେ ରାତ୍ରି ପଛରେ ଗୋଡ଼େଇ ଗୋଡ଼େଇ ନିଜ ଜୀବନଟାକୁ ନଷ୍ଟ କରିଦେଲା ମୁଁ ତତେ ମୋ କମ୍ପାନୀରେ MD ଭାବରେ ଦାୟିତ୍ୱ ଦେଇଥିଲି ହେଲେ ତୁ କ'ଣ କଲୁ ପ୍ରାଚୀ ପଛରେ ଗୋଡ଼େଇ ଗୋଡ଼େଇ ତୋ ଜୀବନଟାକୁ ନଷ୍ଟ କରିଦେଲୁ ପ୍ରାଚୀ ହେଲା ଗୋଟାଏ ଅନାଥ ଆଶ୍ରମର ଝିଅ ଆଉ ମିତାଲି ହେଲା କୋଟିପତିର ଝିଅ ପ୍ରାଚୀ ଅପେକ୍ଷା ତୋର ମିତାଲି ଜରୁରୀ କଣ କରିବି ତାହେଲେ ସାର୍ ମୁଁ କୁହ ମିତାଲି ସମ୍ପର୍କ ପ୍ରେମରେ ପାଗଳ ଆଉ ସମ୍ପର୍କ ସାଙ୍ଗରେ ସେ ବାହାରକୁ ଚାଲିଯିବାକୁ ଚାହୁଁଛି ଆଉ ଯଦି ତାକୁ କୋର୍ଟ ମ୍ୟାରେଜ କରେ ତାହେଲେ ଆମର ସବୁ ଅଙ୍କ ଭୁଲ ହେଇଯିବ ସେଇଥିପାଇଁ ମୁଁ ତତେ କହୁଛି ତୁ ସମ୍ପର୍କ ଦାସକୁ ଆମ ରାସ୍ତାରୁ ହଟାଏ ମୁଁ ଆଉ ସେ ପାପ କାମ କରିପାରିବିନି ସାର୍ ମୋତେ କ୍ଷମା କରନ୍ତୁ ଏ ହାପେ ତୁ କ'ଣ ଭୁଲି ଯାଉଛୁ ସେଦିନ ତୋ ବାପା ମାଙ୍କ କଥା ସବୁ ଭଲ ଅଛି ସାର୍ କୁହନ୍ତୁ ସାର୍ କୁହନ୍ତୁ କିଏ ମୋ ବାପା ମାଙ୍କୁ ରକ୍ଷା କରେ କୁହନ୍ତୁ ସାର୍ କୁହନ୍ତୁ କହିବି ସବୁ କହିବି କିନ୍ତୁ ସମ୍ପର୍କ ଦାସର ଗେଟ୍ ପଡ଼ି ମୋ ପାଖରେ ପହଞ୍ଚିଲା ପରେ ମୁଁ ଯେତେ ଯେତେ ଏ କାମରୁ ନିବୃତ୍ତ ରହିବାକୁ ଚାହିଁଲେ ମଧ୍ୟ ଏ ଚରିତ୍ର ଗୁଡ଼ା ମୋତେ ରଖେଇ ଦଉନି ମରିବ ସେ ସମ୍ପର୍କ ଦାସ ମରିବ ଫାଇନାଲ ମରିବ ମୁଁ ଭାବେ ନା ଅଛି ମୋର ଟାଇଟେଲ ନାଚିତ ପପି ହସିଲେ ଦିଏ ମୁଁ ପପି ରାଗିଲେ ବଢ଼ାଏ ବିପେ
आज मो संपर्क आसे आज मत कहबे प्राची तो प्रेम लगे नुआ नुआ तो प्रेम लगे नुआ तो प्रेम लगे नुआ तो प्रेम मो सातर पवित्र दिन राजूला रंगी नहीं जाइछि हम मन बगीचे फुल फुटी उठिछि आ तापरे सुमा सुमा लगे बहुत खुशी आज मो संपर्क आसीबे मो आज बहुत खुशी मो जेते एक्साइटेड अछि मो भाषारे वर्णन भी करि परिबे अरे तमठारु मु बेसी खुशी रे आत्मा रहि जाइछि हां काहे कि ना तम मोरे आज गोटे वर्ष पर से हस देखि सतु सत मु खुशी रे आत्मा रहि जाइछि आज मो संपर्क आसीबे बेले मुके तो बहुत खुशी मो से खुशी का बेले बेले वर्षा लागल ही बाची तो वर्षा हुए खाली छाची को संपर्क नहीं संपर्क आज छाची खरा नहीं बसंतर शीतल पवन नहीं मोड़ जाइथिबा फुलटा पुणी थरे महकी उठे कौन है संपर्क ए सुन ଜାଣିଛୁ ଆଜି ଗୋଟେ ବର୍ଷ ପରେ ପ୍ରାଚୀର ମୁହଁରେ ହସ ଫୁଟିଛି ଆଉ ତୁ ଏସବୁ କଥା ସେ ଜାଣିକି ସେ ଆଜି ଏତେ ହସୁଛି ଯେ ମୋ ଘର ପୁରା ହସର ମହଲ ହେଇଯାଇଛି ଏ ସାଙ୍ଗ ଆରେ ମତେ ଗୋଟେ କଥା କହିଲୁ ତୁ ସେଠି ଗୋଟେ ବର୍ଷ ସ୍ୱାମୀର ଅଭିନୟ କରି କ'ଣ କହିଲୁ କିଛି ଅନୁତାପ ଆଉ କିଛି ଅଭିଶାପ तू जेମିତି ଗୋଟେ ବର୍ଷ ପାଇଁ ପ୍ରାଚୀ କି ତୁ ଯେମିତି ଗୋଟେ ବର୍ଷ ପାଇଁ ମିତାଲି ମାନସିଂ କି କୋର୍ଟ ମ୍ୟାରେଜ କରିଥିଲୁ ମୁଁ ସେମିତି ଏଠି ପ୍ରାଚୀ ମଥାରେ ମିଥ ସିନ୍ଦୁର ଦେଇ ସ୍ୱାମୀର ଅଭିନୟ କରିବି हाँ ହେଲେ ଆଜି ସେ ଅଭିନୟ ସରିଯାଇଛି ହେଲେ ତ ପ୍ରାଚୀ କି ନେଇ ଖୁସିରେ ସଂସାର କର सुमन जहाँ कहते ठीक कहते मुझे नुआ जीवन पाई केवल सुमन को पाई सुमन होती मो पाई देवता तमरो से देवता को मोर पकी अरे तू ए कोन कहू एटा थिला गोटे सांगर सांग ପାଇଁ कर्तव्य गोटे दायित्व हेले तू आज से दायित्व मते मुक्ति दे एटे तो आखिया गई कि मते मो प्राची मतार से मिछ सिंदूर उपजी दउची एटा गोटे नारी अरे सिंदूर पिंदी सरला परे आउ कौनसी शक्ति नाही से सिंदूर को लिए नहीं एटा मिच्छा चित्र एटा काहे कि बिच सिंदूर तमे तीर परस्त्र पाए छ हमर पर किछि संपर्क ना ना मत विश्वास करो ये सिंदूर मिछ मजा को कौन संपर्क नहीं मिच्छा सिंदूर अरे प्राची का कुछ सब सता सता अरे तू जा देखो जे सब अभिनय न अभिनय भी बेले बेले वास्तव में परिणत हो जाए सुमन तू ताको बाई गोटे घरे रहू तो ता सहित पाप संपर्क नहीं बोली तू केमिति कहि पार संपर्क ऐसे कबे तमने तमे कौन कर तमे से मिताली मानसिक को बाहर से तमे कोठी अच्छे तमर स्त्री हां हां मु मिताली मानसी के मैरिज करी मिताली मानसी को होती वो स्त्री आओ आओ एक मिताली मानसी को स्त्री आसु ये होते मो सांग सुभ आ ये ताको स्त्री नमस्कार नहीं असंभव ये सब असंभव काई असंभव कौन पाई असंभव
तुम जीवित तो मथारे छिद्र दे तते मु सेठी मिताली की मैरिज करी मु मोटा स्त्री करी नहीं सेटा असंभव बार कोन अछि तुम मुंडटा को मिताली मानसिंह रो टंका खराब कर दे आ टंका तुमको मुंडटा को खराब कर दे तो बड़ा टंका पाई तुम आपको मैरिज करी छ मु तो कहबी तोर से गोटे वर्ष कॉन्ट्रैक्ट रे किछ दिला तुके पास टंका न करे हे मिताली मानसिंह को मिलाज करछु हम टंका न करे मैरिज करी नहीं ऐसा मत छोड़ो ऐसा सुंदर है सब सब जगह के बिछो कोटा बिछो तो टंका देना तो मैरिज करी ना ऐसे टंका दे पुरुष को किने करे जे टंका दे कोर्ट पेपर साइन करी पारे मैरिज करी पारे जे बोले नारी बकरे टंका देना मूल्य किछ नाही राची तो कहिए मिताली मानसिंह गोटे चरित्र के हो जोड़े कलम किने ताको मैरिज करबा पे ए प्राची कथा कोन तो टिके मने पड़िला केते बड़ सर्त करो तमे केते बड़ सर्त करो आई की मने पड़ियो कोन भाई मने पड़ियो तमे दियोर जे तमे मैरिज करिचो तम भीतर किसी बापा संपर्क नथिबो सेते अविश्वासी कोन अछि एकदम चुप तू ये कोन करछु अरे प्राचीन मोर किछि कर संपर्क अरे मते विश्वास कर कौन आउ तते विश्वास कर कौन भाई तते विश्वास कर तो रखी चुको अरे ए संपर्क अरे बाळ भीतर किछि अधिकार न से केवल खरा वर्षा काकर खाई जगी थाए फसल कियारी आ मोठी सेमिति फसल कियारी जगी थिबा तोर गोटे बाळ भूत मु सत कहछि ना प्राचीन मोर किछि संपर्क अरे मते विश्वास कर देख सुनो मु मिताली को मैरिज करी मु मिताली के लेके मु कुछ रे तू प्राची को मैरिज करी तू प्राची को लेके कुछ रे मु लागु तू ये कोन करछु अरे प्राची तो स्त्री क्या हुआ तब तुम्हें वो भाग्य रे ना एटा को ईश्वर को इच्छा देना तो तुम मो हृदय रच एटा मोर निष्पत्ति कहीं कि ना तुम प्रेम लगे नुआ नुआ संपर्क आसबो तते थाना को नहीं जीवो से शैतान को भाषे खुंडारे झुले दबो तते विचार दबो ना तते से विचार दबो मोर और किसी विचार ना दरकार नहीं बाबा मोर ना दरकार नहीं मोर सब कोते कर दे बाबा आप कोते कर दे
अरे तू एमिति मरिबा कथा कहिले ए बुढ़ा बाबाटा बंचिबा तबे ए मां तो ना बोला कही अरे गोटिए को तो ता बाटरे चली गला हमको तो कोबुनी बंधा पड़ी जाइते तेरे बहुटा ओड़िए खाइया गुदले अरे ओड़िए उपास रखुते अरे किसी कोइले मारिबा को पछा गुचा दोगे तू जल्दी अभी जी मरिबा बंधा कहिबो ई बुढ़ा बाबाटा बंची और के बाहर को गले लोक मान पर निंदा को सही मारुनी बाबा सही मारुनी को तबे को बाबा मो कोन करिवे हे बाबा कोटे सत कथा करिवे मो मां को जाउछे ए सब लिखो नहीं बाबा तुम तो मिथ्या कहोनी वो सत्य कहूची बाबा मामा को जाओ मामा को जाओ तुम्हें को बाबा मुझे कौन करेगी बाबा को देखो दी बाबा बाबा को देखो दी नहीं मारे नहीं भगवान को कौन बैठे कुछ सारियाने मिठा बाटी होता मिठा सारियाने बुली बुली कहबो मो झियर गोटे पुओ हेची मिठा खाओ मिठा छि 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 लाचो लागुनी तमकु ए बळी तळकिनी झियको ए घर लगिबा क्या विश्व देई मारी दबा 100 गुण रे चुप कर कोची अरे बहु मां क्यों पूरा दिन सजा के तू धाको मारी जाई ए बुढ़ा मोरे कदम दे कोची ता नहले तो मो बापो झियो दीटा को सुके ए घरे मारी देबी उठे खाइबा को जाऊ पंचो से खाइबा पीबा सब बंद कर देबी ए बहु अरे सापो अरे डेंगो ताको परिवार ପାଇଁ ପ୍ରତିଶୋଧ ନେବା ପାଇଁ ସେ ସାପଟାକୁ କୋ ଭିତରକୁ ଡାକି ଆଣିଥିଲା ଆଉ ସେ ସାପ ତା ପରିବାରକୁ ତ ଖାଇଲା ଶେଷରେ ସେ ଡେଙ୍ଗୋଟାକୁ ବି ଖାଇଦେଲା ଠିକ ତୁ ଯାହାକୁ ବିଶ୍ୱାସ କରି ଏ ଘରେ ରଖିଛୁ ଦିନ ନା ଦିନେ ତତେ ସେ ଦଂଶନ କରିବ कौन करिबा बुढ़ा ती मते दंशन करबो मते दंशन करबो बापा भोजी देटा को बस्ती में मत नहले सब दिन पाई तुम खाइबा पीबा बंद कर देबी खरे तुमे सुखी सुखी बापा जियो दिना को मरी जीवो खाइबा जाओ तोर भूल है ना हो जाओ तू भूल में कुछ हो जाओ मुझे घर चले जाओ जी हो जाओ समझा संपर्क काई से संपर्क संपर्क कथा घरे चिंता करिवो प्रथमे या कथा चिंता कर ये तो मो पिलार मां हवा धुआची आ ये कथा पुलिस स्टेशन जणा पड़ले तो मो पत्ता कोन चिंता करिबा आ चले रही तमे दिन कटाइबो दिन कौन करबे मु संगीता को मत इलाज रानी मो छिना एते चिंता काई যদি তোমার মনে রেখে সন্দেহ সৃষ্টি হচ্ছে তাহলে বলে কাম করো আর পিলাটাকে সবদিন পাই নাশ না নাই মো পিলাকে আমি নষ্ট করে দেবিনি
ତାକୁ ଏମିତି ଗଲଗଲ କରନ୍ତୁ ନାହିଁ। अरे ताको मेडिकल ले जा तू भी एकुरा बताना अबे बुढ़ा कानों खोली की सुनी लो যদি হাপি মো পাখরু দূরে যায় তাহলে মোর আর ভয়ঙ্কর করিয়ে দিবে এ খলি তো খাইবা পিবা সবু দিন পাই বন্ধ করে দেবে তুমি মতে মারিল আরে মু তোমার ভাউজ ভাউজর শব্দ কোন তুমি জানিছো? ভাউজর সংখ্যা কোন তুমি জানিছো? ହଁ ଜାଣିଛି ମୁଁ ଏତିକି ଜାଣିଛି ମୁଁ ତମକୁ ଭଲ ପାଏ ଆଇ ଲଭ୍ ୟୁ ସମ୍ପର୍କ ଆଇ ଲଭ୍ ୟୁ তুমি মতে বলো না? ହଁ ইস কোন কইলো? ତାମାନେ ତମେ ମୋତେ ଅବିଶ୍ୱାସ କରୁଛ না না ମୋତେ ବିଶ୍ୱାସ କର মোটা বিশ্বাস ମୁଁ ତମକୁ ଭଲ ପାଏ ଆସ। ଦେଖ ମୋ ନାଁରେ ଯେତିକି ଟଙ୍କା ଅଛି ସେ ସବୁ ଟଙ୍କା ହେଉଛି ତମର ଆରେ ସେ ଟଙ୍କା ମୋର କଣ ହବ ମୋର ଦରକାର କେବଳ ତମେ ତମେ ମୁଁ ଯାହା କହିବି ତ ମାନିବ କୁହ ମାନିବ ତମେ ଯାହା କହିବ ମାନିବ ମୁଁ ତମ କଥା ନିଶ୍ଚୟ ମାନିବି ଆଖି ବୁଝିବ କୁହ ଆଖି ବୁଝିବି ହଁ କାହିଁକି ବୁଝୁନା ମତେ ଭଲ ପାଅ ବା ବହୁତ ଭଲ ପାଏ ଆଖି ଟିକେ ବୁଝୁନ ବୁଝିଥିବ ସେମିତି ଜମା ଆଖି ଖୋଲିବନି ହେଲା তোমারে প্রেম করা যায়নি আরে কিস করে প্রেম করো এটা ମୁଁ ଭୁଲି ଯାଇଥିଲି କିସ୍ କରିକି ମାଡ଼ ପ୍ରେମ କର ତମେ ତମେ ମୋତେ ଭଲ ପାଇବା ପାଇଁ ନିହାତି ଗୋଟେ ଅସତ୍ୟ ମୋର ପ୍ରେମ ଦରକାର ନାହିଁ କି ମୋର କିସ୍ ଦରକାର ନାହିଁ ଚାଲିଯା ଯେତେ ଶୀଘ୍ର ପାରୁଛ ମୋ ସାମ୍ନାରୁ ଚାଲିଯାଅ ଏବେ ବୁଝିଲ ପ୍ରେମଟା କ'ଣ ଏବେ ବୁଝିଲ ପ୍ରେମ କେମିତି କରାଯାଏ ଏବେ ଶିଖିଲ ମନେ ରଖ ଏ ସମ୍ପର୍କ ଦାସଟା ଯେତେବେଳେ ଖରାପ ବାଟକୁ ଯାଏ ନା ସେ କାହାକୁ ମାନେ ନା ଆସୁଛି ଗୁଡ୍ ବାଏ No! ମଝିରେ କଥା ମଝିରେ ହସ ମଣିଷକୁ ସିଂହ ଭଳି ମଣିଷକୁ ପୋଷାରି ନେଇ କରିବେ ଆପଣ କିଏ ମୁଁ ତ ଆପଣଙ୍କୁ ଚିହ୍ନି ପାରିଲିନି ଚିହ୍ନି ପାରୁନ ସଙ୍ଗୀତ ତମକୁ କହିଥିଲି ତମ ସ୍ୱାମୀ ମଲା ପରେ ମୁଁ ତୁମକୁ କହିଥିଲି ତମେ ସେ ଚାକିରିଟା କର ହେଲେ ତମେ ତମ ଝିଅକୁ ଦେଇଦେଲ ଝିଅର ଚାକିରି ଦରକାର ଥିଲା ମୁଁ ତାକୁ ଚାକିରି ଦେଲି ଏବେ କଣ କରିବି ମୋ ମୁଣ୍ଡରେ କିଛି କାମ କରୁନି ହେଲେ ସଙ୍ଗୀତ ମୁଁ ଯାହା କହିବି ତମେ ମୋ କଥା ମାନିବ ତ ଠିକ ଅଛି କୁହ ଆପଣ ଯାହା କହିବେ ମୁଁ ଆପଣଙ୍କ କଥା ନିଶ୍ଚୟ ମାନିବି
କହିବ କୁହନ୍ତୁ। ନାରୀର ମୋହିନୀ ରୂପ ଧାରଣ କରି କାଳି ରୂପ ଧାରଣ କରି ତମେ ସମ୍ପର୍କକୁ ବିଷ ଦେଇ ମାରିଦିଅ। କଣ କହିଲେ ଆପଣ? ମୋ ସମ୍ପର୍କକୁ ବିଷ ଦେଇ ମାରିଦେବି? ମାରିଦିଅ। ମୋ ସମ୍ପର୍କକୁ ବିଷ ଦେଇ ମାରିଦେଲେ ହାପି କଣ ମୋର ନିଜର ହେବେ? ନିଜର ହବ। ମୁଁ ତାକୁ ନିଜର ତୁମକୁ କରିଦେବି। ଠିକ ଅଛି। ଆଜିଠାରୁ ଏ ସଙ୍ଗୀତ ମୋହିନୀ ରୂପ ଧାରଣ କରିବା। ସମ୍ପର୍କକୁ ଭାତ ତାଳିରେ ବିଷ ଦେଇ ଦବ। ପ୍ରେମ ଲାଗେ ନୂଆ ପ୍ରେମ ଲାଗେ ନୂଆ ତମର କିଛି ହବନି। ମୁଁ ତମ କଷ୍ଟ ଦୂର କରିଦେବି। তোমার বিপদ আসতে খবর ମୁଁ ମୋ ଜୀବନ ଦେଇ ତମକୁ ବଞ୍ଚେଇବି। ତମର କିଛି ହବନି। ତମେ ସବୁବେଳେ ମୋ ପାଖରେ ରହିବ। ସବୁବେଳେ। ତମେ ଏଠିକି ଖାଇପାରୁଛ। ତମେ ଚାଲିଯାଅ। ଚାଲିଯାଅ ଏଠୁ ତମେ। ସମ୍ପର୍କ ତମ ତ୍ୟାଗ ବୁଝି ନ ପାରି ମୁଁ ବହୁତ ବଡ଼ ଭୁଲ କରିଛି। ମୋ ଭୁଲ ପାଇଁ ସେ ମୋତେ କ୍ଷମା କରିଦିଅ। କ୍ଷମା କରିଦିଅ ମୋତେ। ସମ୍ପର୍କ ତୋ ତ୍ୟାଗ ଆଗରେ ଆମେ ସମସ୍ତେ ଋଣୀ। ଆରେ ତୁ କାହାର ସ୍ୱାମୀ ନୁହେଁ, ତୁ ଆମ ସମସ୍ତଙ୍କ ପାଇଁ ଦେବତା। ଯୋଉ ମଣିଷ ମୋତେ ଭଲ କରିବା ପାଇଁ ନିଜକୁ 5 ଲକ୍ଷ ଟଙ୍କାରେ ବିକ୍ରି କରିଦେଇଥିଲା, ଏତେ କଷ୍ଟ ଏତେ ଯନ୍ତ୍ରଣା ସହିପାରି ସେ ମଣିଷ ନୁହନ୍ତି, ସେ ହେଉଛନ୍ତି ଈଶ୍ୱର। ଏ ଈଶ୍ୱର ମୋ ଭୁଲ ପାଇଁ ମୋତେ କ୍ଷମା କରିଦିଅ। କ୍ଷମା କରିଦିଅ ମୋତେ। ଏ ସାଙ୍ଗ ମୁଁ ତ ହାତରେ ହାତ ଯୋଡୁଛି ରେ। ଆରେ ମୋତେ କ୍ଷମା କରିଦେ। ସେ ସବୁ କିଛି ଭୁଲିଯା ସେ ସବୁ। କାହିଁକି ମୋତେ ଏମିତି କରି ଲଜ୍ଜିତ କରୁଛ? এই সম্পর্ক তুমি তুমি এମାନଙ୍କୁ କ୍ଷମା କରିଦିଅ। ସମ୍ପର୍କ କହିଦିଅ ସେମାନଙ୍କୁ ସମ୍ପର୍କ କଥା ଜାଣି ସାରିଲେଣି। ସମ୍ପର୍କ ତମେ ଯାହା ବାକି ଅଛି ତମେ କହିଦିଅ। ସମ୍ପର୍କ ହଁ ସମ୍ପର୍କ ଆମେ ସବୁ ସତ କଥା ଜାଣି ସାର। ତମେ ଆମ ପାଇଁ ଯୋଉ ତ୍ୟାଗ କରିଛ ଏଇଟା ତମେ ମଣିଷର କାମ ନୁହେଁ, ଏ ହେଉଛି ଈଶ୍ୱରଙ୍କ ତ୍ୟାଗ। ତମେ ଆମକୁ କ୍ଷମା କରିଦିଅ। ସମ୍ପର୍କ ଆମକୁ କ୍ଷମା କରିଦିଅ। সম্পর্ক তুমি এମାନଙ୍କୁ ক্ষমা କରିଦିଅ। সম্পর্ক ভুল তো ମୁଁ କରିଛି, ଶାସ୍ତି ତ ମୋର ପାଇବା ଦରକାର ନା। ତମେ ଖାଲି ତାକୁ ପାଇଁ ଡାକୁଛ। ଆଉ ପ୍ରାଚୀ ପ୍ରାଚୀ ପରା ତମର ପ୍ରେମିକା।
मुंड को फटे অপরকে কিছু বললে বাবু বলে হচ্ছে রুদ্রাক্ষ মানচিত্র পাখি ধরিব এই বাড়িটা করছি তারা শুনো ও কম করিব রুদ্রাক্ষ মানচিত্র এই বাড়িতে হারমদাতা কম্পক করি একটু ভাঙি দেই কোন করিব তবে মারি যাবে নবী সে রুদ্রাক্ষ মানসিং রাহুল মানসিং কি বাবু মোর কোটি কোটি বলে আছে এদিন সে অ্যাক্সিডেন্ট পরর ঘটনা মারি যাবে বাবু মারি যাবে যাও রহবি ও বিশে রুদ্রাক্ষ মানসিং হিসাব কিতাব করে বাকি মোর কথা কথা বাকি আছে যে মোর দাদু তুমি কো মারি যাইছি আরে মেরে মুতাইটাকো সেইটাকো যে করো মারি যাবে তুমি তো জানো তুমি বিশে রুদ্রাক্ষ মানচিত্র মানবে আমার তো ডাকি হবে যে রুদ্রাক্ষ মানছেন রুদ্রাক্ষ মানতে শান্ত ଥିଲେ মহাসাগর অবশান্ত হলে হরে শিব তাণ্ডব ମୁଁ ବି ସମ୍ପର୍କଦାର ତୁ ମୋର ଯୋଉ କ୍ଷତି କରିଛୁ ମୁଁ ତତେ କେବେ ବି ଛାଡ଼ିବିନି ବନ୍ଧୁକର ସନ୍ଧ୍ୟା ଖେଳିବା ତୁ ସମ୍ପର୍କଦାର ମୁଁ ରୁଦ୍ରାକ୍ଷ ମହାନ୍ତେ ବୁଢ଼ା ହେଲେ ବି ମୁଁ ଗଛ ଚଢ଼ା ଛାଡ଼ିନିବେ
ଜୟ ଜଗନ୍ନାଥ ବିଜୟ ବନ୍ଧୁ ବିଦାୟ।